ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܕܡܪܢ ܥܡ ܟܠܘܟܘܢ. ܒܚܕܝܐ ܝܘܚ ܕܡܢܕܪܫ ܥܡܘܟܘܢ ܝܘܚ ܓܘ ܚܕܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܐܘܪܚܐ ܕܒܗܪܐ، ܕܒܐܬܝܐ ܝܠܗ ܩܐ ܡܝܩܪܘܬܘܟܘܢ ܒܡܨܥܝܘܬܐ ܕܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ. ܐܢܐ ܝܘܢ ܡܚܒܢܘܟܘܢ، ܡܝܩܪܢܘܟܘܢ، ܫܡܫܢܐ ܝܘܣܦ ܢܘܪܘ. ܐܕܝܘܡ ܓܘ ܕܐܗܐ ܚܠܩܬܐ ܒܬ ܗܡܙܡܢ ܩܬܘܟܘܢ ܚܕ ܡܠܘܐܐ ܝܠܗ ܬܚܘܬ ܫܡܐ ܕܚܠܡܬܟܪ ܘܣܪܒܬܐ ܕܓܢܐ. ܡܘܚܒ̈ܝ، ܡܚܒܬܐ ܕܓܢܐ ܘܚܒܪܐ ܕܐܢܐ ܒܥܠܕܒܒܐ ܝܢܐ ܚܝܠܢ̈ܐ ܓܘ ܚܝ̈ܐ ܕܚܕ ܚܠܡܬܟܪ ܘܬܫܡܫܬܐ. ܒܥܠܕܒܒܐ ܝܢܐ ܬܠܚܢ̈ܐ. ܟܐ ܡܚܕܝ ܠܚܠܡܬܟܪ ܐܝܡܢ ܕܟܐ ܦܐܫ ܡܝܘܩܪܐ. ܟܐ ܡܠܦܝ ܠܗ ܕܡܫܠܛ، ܝܥܢܝ ܡܗܟܡ ܥܠ ܐܚܪ̈ܢܐ. ܘܡܕܥܝ ܠܗ ܕܝܠܗ ܚܕ ܟܗܢܐ ܘܓܪܓ ܟܠ ܚܕ ܡܨܝܬ ܥܠܗ. ܘܟܐ ܡܣܩܠܝ ܠܗ ܓܘ ܒܚܠܢܘܬܐ ܘܫܘܒܗܪܐ ܘܪܡܘܬܐ ܕܓܢܐ. ܟܕ ܐܢܝ ܒܥܠܕܒܒܐ ܟܐ ܡܨܠܝ ܠܗ ܢܝܚܐ ܒܢܝܚܐ ܓܘ ܫܝܘܠ. ܘܐܝܟ ܗܘܪܗܪܐ، ܝܥܢܝ سراب، ܟܐ ܡܚܙܝ ܠܗ ܕܗܘ ܒܪܝܡܐ ܝܠܗ ܓܘ ܥܝܢܐ ܕܓܢܗ، ܐܝܢܐ ܩܡ ܥܝܢܐ ܕܐܢܫ̈ܐ ܒܨܠܝܐ ܝܠܗ ܠܥܘܡܩܐ. ܡܚܒܬܐ ܕܓܢܐ ܘܐܢܐ ܡܘܣܠܝܐ ܝܢܐ ܟܣ ܡܪܝܐ. ܣܒܒ ܟܝܢܐܝܬ ܐܠܗܐ ܒܣܝܡܐ ܝܠܗ ܘܡܟܝܟܐ. ܘܓܘ ܡܬܓܫܡܢܘܬܗ ܡܘܣܦܩ ܠܗ ܠܓܢܗ ܘܫܩܠ ܠܗ ܠܨܘܪܬܐ ܕܪܝܓܐ، ܗܘܐ ܠܗ ܒܪܢܫܐ. ܒܘܬ ܕܐܗܐ ܣܛܢܐ ܟܐ ܢܨܒ ܦܚܐ ܩܕ ܡܣܠܐ ܘܓܠܒ ܠܬܫܡܫܬܐ ܕܟܗܢܐ، ܘܡܪܚܩ ܠܗ ܡܢ ܡܪܢ ܘܡܢ ܦܘܪܥܢܐ ܐܒܕܝܢܝܐ. ܘܗܝܓܗ ܗܘ ܚܠܡܬܟܪ ܡܣܟܢܐ ܟܐ ܚܣܪ ܠܟܠ ܡܢܕܝ، ܘܠܝܬ ܡܢܝ ܕܗܝܪܗ ܘܡܛܐ ܠܗܘܪܐ. ܡܪܢ ܡܠܘܦܢ ܝܠܗ ܒܘܬ ܐܢܢܩܝܘܬܐ ܕܣܪܒܬܐ ܘܡܡܝܬܐ ܕܓܢܐ، ܐܝܡܢ ܕܐܡܝܪܗ: ܬܪܘܨܐ ܬܪܘܨܐ ܒܐܡܪܐ ܝܘܢ ܐܠܘܟܘܢ، ܕܢܕܟܬܐ ܕܚܛܐ، ܐܢ ܠܐ ܢܦܠܐ ܘܡܝܬܐ ܒܐܪܥܐ، ܒܢܘܫܗ ܟܐ ܦܝܫܐ، ܐܝܢܐ ܐܢ ܡܝܬܐ، ܚܨܝܠܐ ܪܒܐ ܟܐ ܡܝܬܝܐ. ܩܪܝܬܘܢ ܠܗ ܓܘ ܝܘܚܢܢ 12، ܓܪܓܐ ܕ42. ܡܘܚܒ̈ܝ، ܗܘ ܩܪܒܐ ܒܘܫ ܡܪܐ ܩܝܢܕܝܢܘܣ ܝܠܗ، ܐܝܡܢ ܕܪܘܚܐ ܕܒܚܠܢܘܬܐ ܘܪܡܘܬܐ ܘܡܦܚܬܐ ܕܓܢܐ ܥܡܪܝ ܓܘ ܓܢܐ ܘܢܘܫܐ ܕܚܕ ܟܗܢܐ ܝܢ ܚܠܡܬܟܪ. ܘܐܗܐ ܚܕܐ ܚܛܝܬܐ ܝܠܗ ܪܒܐ ܓܘܪܬܐ، ܕܒܝܗ ܢܦܠ ܠܗ ܣܛܢܐ، ܟܕ ܗܘ ܚܕ ܡܠܐܟܐ ܝܗܘܐ. ܢܦܠ ܠܗ ܐܝܡܢ ܕܐܡܝܪܗ: ܠܫܡܝܐ ܒܬ ܐܣܩܢ، ܠܥܠܠ ܡܢ ܟܘܟܒ̈ܐ ܕܐܠܗܐ ܒܬ ܡܪܡܢ ܟܘܪܣܝܝ، ܘܒܬ ܕܡܢ ܠܥܠܝܐ. ܐܫܥܝܐ 14، ܓܪܓܐ ܕ13 ܠ14. ܘܡܢܕܪܫ ܒܐܡܪܐ ܝܠܗ ܟܬܒܐ ܩܕܝܫܐ: ܡܩܕܡ ܬܒܪܐ ܫܘܒܗܪܐ، ܘܩܡ ܢܦܠܬܐ ܪܡܘܬܐ ܕܪܘܚܐ. ܡܬܠ̈ܐ 16، ܓܪܓܐ ܕ18. ܘܟܠܗ ܐܗܐ ܟܐ ܐܬܝܐ ܐܝܡܢ ܕܗܘ ܚܠܡܬܟܪ ܟܐ ܚܙܐ ܕܐܝܬ ܠܗ ܩܪܛܝܣܐ، ܘܟܐ ܫܬܒܗܪ ܒܓܢܗ ܕܩܪܝܐ ܝܠܗ، ܘܟܐ ܒܓܢܗ ܚܙܐ ܠܗ ܕܥܠܠ ܝܠܗ ܡܢ ܟܠ ܚܕ. ܘܠܐܟܐ ܣܛܢܐ ܟܐ ܚܙܐ ܠܗ ܚܕܐ ܦܪܣܬ ܕܡܙܒܛܢ ܠܗܘ ܚܠܡܬܟܪ. ܘܠܐ ܫܒܩ ܠܗ ܕܬܟܪ ܕܒܐܡܪܐ ܝܠܗ ܡܪܝܐ ܕܒܝ ܕܝܝ ܠܐ ܡܨܝܬܘܢ ܠܥܒܕܐ ܡܢܕܝ. ܝܘܚܢܢ 15 ܓܪܓܐ ܕ5. ܘܪܒܐ ܓܗ̈ܐ ܚܠܡܬܟܪ ܕܟܐ ܚܙܐ ܒܓܢܗ ܕܡܢܬܘܝܐ ܝܠܗ، ܐܝܢܐ ܠܐ ܓܫܩ ܒܥܝܢܐ ܕܪܘܚܐ ܕܝܠܗ ܡܢܬܝܬܐ ܣܪܝܩܬܐ ܘܕܘܓܠܢܬܐ ܘܒܛܠܬܐ. ܩܐ ܛܘܦܣܐ، ܟܐ ܚܙܐ ܓܘ ܡܢܝܢܐ ܕܪܒܐ ܐܢܫ̈ܐ ܘܓܘ ܥܒܘܕܘܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܕܐܝܬ ܡܢܬܝܬܐ، ܐܝܢܐ ܣܪܝܩܐ ܡܢ ܪܘܚܢܝܘܬܐ. ܠܝܬ ܡܫܟܚܬܐ ܕܥܪ̈ܒܐ ܬܠܝܩ̈ܐ، ܠܝܬ ܐܣܝܘܬܐ ܘܚܘܠܡܢܐ ܩܐ ܕܪ̈ܒܬܐ ܕܚܛܝܬܐ، ܠܝܬ ܒܝܬ ܟܪ̈ܝܗܐ ܪܘܚܢܝܐ، ܘܠܐ ܝܘܚ ܓܫܘܩܐ ܒܗܡܙܡܢ̈ܐ ܕܟܬܒܐ ܩܕܝܫܐ ܕܒܐܡܪܐ ܝܠܗ: ܠܐ ܕܐܚܢܢ ܡܨܚ ܒܓܢܢ ܚܫܒܚ ܡܢܕܝ ܐܝܟ ܕܡܢ ܓܢܢ، ܐܠܐ ܡܨܝܬܢ ܡܢ ܐܠܗܐ ܝܠܗ. 2 ܩܘܪ̈ܢܬܝܐ ܩܦܠܐܘܢ 3 ܓܪܓܐ ܕ5 ܠ6. ܐܢ ܪܘܚܐ ܕܩܘܕܫܐ ܡܦܠܘܚܢ ܝܠܗ ܘܗܡܙܘܡܐ ܝܠܗ ܒܝܢ ܗܡܙܡܢ̈ܐ ܕܐܠܗܐ، ܒܣ ܩܡܘܕܝ ܫܬܒܗܪܚ ܒܓܢܬܢ؟ ܩܡܘܕܝ ܚܫܒܚ ܒܓܢܢ ܝܘܚ ܗܡܙܘܡܐ ܘܝܪܡܚ ܘܡܪܡܚ ܓܢܢ ܘܫܬܒܗܪܚ ܕܐܝܬܠܢ ܩܪܛܝܣܐ ܘܝܢ ܐܝܬܠܢ ܘܐܝܬܠܢ ܘܐܝܬܠܢ؟ ܒܐܡܪܐ ܝܠܗ ܢܒܝܐ: ܗܐ ܟܐ ܫܬܒܗܪ ܢܪܥܐ ܥܠ ܩܛܢܐ ܒܝܗ؟ ܝܢ ܟܐ ܡܓܒܪ ܓܢܗ ܡܝܫܪ، ܝܥܢܝ ܢܝܣܪܬܐ، ܥܠ ܡܫܥܫܢܗ؟ ܐܫܥܝܐ 10 ܓܪܓܐ ܕ15. ܪܒܐ ܐܢܫ̈ܐ ܡܢ ܚܘܒܐ ܕܐܝܬܠܗܘܢ ܩܬܢ، ܟܐ ܒܣܡܐ ܠܗܘܢ ܕܡܝܩܪܝ ܠܢ ܒܗܡܙܡܢ̈ܐ. ܐܝܢܐ ܐܚܢܢ ܡܘܚܒ̈ܝ ܕܒܦܠܚܐ ܝܘܚ ܩܐ ܚܛܪ ܚܘܒܐ ܕܐܠܗܐ، ܠܐ ܫܬܒܗܪܚ ܒܗܡܙܡܝܬ̈ܐ، ܩܕ ܠܐ ܝܗܒܚ ܦܪܣܬ ܠܓܢܐ ܕܪܫܐ. ܣܒܒ ܟܬܒܐ ܒܐܡܪܐ ܝܠܗ: ܐܝܢܝ ܒܪܢܫܐ ܟܐ ܝܕܥ ܡܢܕܝܢ̈ܐ ܕܒܪܢܫܐ، ܫܒܘܩ ܡܢ ܪܘܚܐ ܕܒܪܢܫܐ ܕܝܠܗ ܓܘܗ؟ 1 ܩܘܪ̈ܢܬܝܐ ܩܦܠܐܘܢ 2 ܓܪܓܐ ܕ11. ܘܡܠܟܐ ܫܠܝܡܘܢ ܡܙܒܘܛܐ ܝܠܗ ܠܐܗܐ ܘܒܐܡܪܐ: ܠܒܐ ܟܐ ܝܕܥ ܡܪܝܪܘܬܐ ܕܓܢܗ. ܡܬܠ̈ܐ 14 ܓܪܓܐ ܕ10. ܟܗܢܐ ܪܘܚܢܝܐ ܘܡܗܘܡܢܐ ܓܪܓ ܗܡܫܐ ܐܡܪ ܩܐ ܓܢܗ: ܐܠܐ ܐܢܐ ܠܐ ܝܘܢ ܒܚܫܒܐ ܡܢܕܝ ܓܢܝ ܕܐܝܬܠܗ ܛܝܡܐ ܠܟܣܠܝ، ܕܬܡܡܢ ܪܗܛܝ ܘܚܠܡܬ ܕܩܘܒܠ ܠܝ ܡܢ ܡܪܢ ܝܫܘܥ، ܕܣܗܕܢ ܥܠ ܡܫܚܕܬܐ ܕܫܦܩܬ ܕܐܠܗܐ. ܦܪܟܣܝܣ 20 ܓܪܓܐ ܕ24. ܘܐܝܡܢ ܕܓܢܐ ܠܝܬܠܗ ܛܝܡܐ ܠܟܣ ܗܘ ܟܗܢܐ، ܗܝܓܗ ܒܟܠ ܗܣܢܝܘܬܐ ܡܨܐ ܠܩܢܝܐ ܓܢܬ̈ܐ ܩܐ ܡܫܝܚܐ. ܕܐܟܝ ܕܒܐܡܪܐ ܝܠܗ ܫܠܝܚܐ: ܣܒܒ ܟܕ ܐܙܕܢ ܗܘܐ ܡܢ ܟܠܝܗܝ، ܠܟܠܝܗܝ ܙܘܒܛܢ ܠܝ ܓܢܝ، ܕܠܪܒܐ ܩܢܢ. 1 ܩܘܪ̈ܢܬܝܐ ܩܦܠܐܘܢ 9 ܓܪܓܐ ܕ19. ܕܒܝܩܐ ܕܗܩܐ ܟܐ ܓܪܒ ܠܩܢܝܐ ܩܐ ܓܢܗ ܫܘܒܗܪܐ ܘܪܡܘܬܐ ܘܡܦܚܬܐ ܕܓܢܐ. ܐܘܦ ܐܢ ܗܘܝܐ ܥܠ ܢܦܠܬܐ ܘܟܟܚܐ ܕܡܪܥܝܬܐ. ܐܝܢܐ ܪܥܝܐ ܛܒܐ ܟܐ ܡܬܒ ܓܢܗ ܡܢ ܓܒܐ ܕܥܪ̈ܒܐ، ܟܐ ܡܡܝܬ ܠܓܢܗ ܩܕ ܚܝܐ ܡܪܥܝܬܐ. ܝܗܘܕܐ ܫܠܝܚܐ ܡܪܥܘܫܢ ܝܠܗ ܕܗܘܚ ܙܗܝܪ̈ܐ ܡܢ ܕܐܢܝ ܕܟܐ ܐܟܠܝ ܚܡ ܥܠ ܓܢܬ̈ܝܗܝ، ܒܘܫ ܡܢ ܥܠ ܓܢܬ̈ܐ ܕܦܝܫܐ ܝܢܐ ܨܦܝܐ ܐܠܝܗܝ. ܘܡܕܡܘܝܝܗܝ ܝܠܗ ܡܪ̈ܥܢܐ ܕܓܢܝܗܝ ܒܙܕܘܥܬܐ، ܥܢܢ̈ܐ ܕܠܐ ܡܛܪܐ ܕܡܢ ܦܘܚܐ ܠܘܒܠܐ، ܐܝܠܢ̈ܐ ܕܫܝܪܝ ܒܝ محصول. ܝܗܘܕܐ 12. ܟܡܐ ܕܥܒܕܚ ܚܠܡܬ ܘܕܒܚܚ ܘܟܟܚܚ، ܠܐ ܫܬܒܗܪܚ. ܣܒܒ ܡܪܢ ܒܐܡܪܐ ܝܠܗ: ܐܝܡܢ ܕܥܒܕ ܠܘܟܘܢ ܐܢܝ ܟܠܝܗܝ ܕܝܢܐ ܦܩܝܕܐ ܐܠܘܟܘܢ، ܡܘܪܘܢ ܪ̈ܓܘܬܐ ܒܝ ܦܝܕܐ ܝܘܚ. ܠܘܩܐ 17 ܓܪܓܐ ܕ10. ܣܒܒ ܦܝܫܐ ܝܠܗ ܛܠܝܒܬܐ ܡܢܢ ܦܘܠܚܢܐ ܕܠܐ ܟܠܝܬܐ. ܕܐܟܝ ܕܒܐܡܪܐ ܝܠܗ ܟܬܒܐ: ܒܝܗܒܐ ܝܘܚ ܢܨܝܚܬ ܠܟܠ ܒܪܢܫܐ، ܘܡܠܘܦܐ ܝܘܚ ܠܟܠ ܒܪܢܫܐ ܒܟܠ ܥܩܠܕܪܘܬܐ، ܕܡܩܡܚ ܠܟܠ ܒܪܢܫܐ ܟܡܝܠ ܒܝܫܘܥ ܡܫܝܚܐ. ܩܘܠܣܝ̈ܐ ܩܦܠܐܘܢ 1 ܓܪܓܐ ܕ28. ܓܢܐ ܕܡܪܡܐ ܠܓܢܗ ܘܫܬܒܗܪܐ، ܟܐ ܚܫܒܐ ܕܟܠ ܡܢܕܝ ܗܝ ܥܒܕ ܠܗ، ܘܟܟܚ ܠܗ ܒܘܫ ܡܢ ܟܠܝܗܝ، ܘܟܐ ܓܪܘܣܐ ܠܓܢܗ، ܘܗܝܓܗ ܦܣܢܝܘܬܐ ܟܐ ܢܦܠܐ ܓܘ ܟܘܪܬܡܐ، ܝܢ ܓܘ ܓܪܕܐ ܕܣܛܢܐ. ܚܠܡܬܟܪ ܓܪܓ ܝܕܥ ܕܟܠ ܡܢܬܝܬܐ ܓܘ ܦܘܠܚܢܐ ܪܘܚܢܝܐ ܡܢ ܟܣ ܐܠܗܐ ܝܠܗ. ܣܒܒ ܐܢ ܡܪܝܐ ܠܐ ܒܢܐ ܒܝܬܐ، ܒܗܒܣܘܬܐ ܟܐ ܟܟܚܝ ܒܢܝܢ̈ܐ. ܘܐܢܝ ܕܒܣܦܪܐ ܝܢܐ ܕܒܢܝܢܐ ܦܪܩ، ܐܝܡܢ ܕܚܙܝ ܟܟܚܐ ܣܪܝܩܐ، ܒܬ ܥܪܩܝ ܟܣ ܒܢܝܢ̈ܐ ܐܚܪ̈ܢܐ. ܘܦܘܠܘܣ ܫܠܝܚܐ ܡܙܒܘܛܐ ܝܠܗ ܠܐܗܐ ܘܒܐܡܪܐ: ܠܐ ܗܘ ܕܢܨܒ ܡܢܕܝ ܝܠܗ، ܘܠܐ ܗܘ ܕܡܫܬܐ، ܐܠܐ ܐܠܗܐ ܕܟܐ ܓܪܘܣ. 1 ܩܘܪ̈ܢܬܝܐ ܩܦܠܐܘܢ 3 ܓܪܓܐ ܕ7. ܡܘܚܒ̈ܝ، ܠܐ ܝܠܗ ܢܝܫܝ ܫܡܛܬܐ ܘܡܚܝܬܐ ܠܐܝܩܪܐ ܕܐܘܦ ܚܕ، ܐܝܢܐ ܩܕ ܐܢܝ ܚܒܪ̈ܐ ܒܘܫ ܡܦܪܡܢ ܠܗܘܢ ܒܦܫܝܛܘܬܐ. ܐܝܡܢ ܕܚܕ ܦܪܨܘܦܐ ܒܚܙܝܐ ܝܠܗ ܦܘܠܚܢܐ ܣܪܝܩܐ ܓܘ ܚܕ ܚܠܡܬܟܪ، ܒܗܘܝܐ ܝܠܗ ܥܠܬܐ ܩܕ ܐܙܠ ܠܚܕ ܒܝܬܐ ܐܚܪܢܐ، ܘܫܡܥ ܠܚܕ ܚܠܡܬܟܪ ܐܚܪܢܐ ܕܟܐ ܗܡܙܡ ܘܦܠܚ ܒܫܪܪܐ. ܒܐܡܪܐ ܝܠܗ ܡܪܝ ܐܓܢܛܝܘܣ ܣܗܕܐ ܘܩܕܝܫܐ: ܐܢܐ ܚܛܝܬܐ، ܝܥܢܝ ܚܛܐ ܕܐܠܗܐ ܝܘܢ، ܒܬ ܦܝܫܢ ܛܚܝܢܐ ܒܟܟ̈ܐ ܕܚܝܘܢ̈ܐ ܦܪܘܛܐ، ܩܕ ܗܘܢ ܩܐ ܡܫܝܚܐ ܠܚܡܐ ܕܠܐ ܥܝܒܐ. ܛܘܒܐ ܕܝܕܥܚ ܕܗܝܟ ܡܢܕܝ ܠܐ ܝܘܚ. ܐܢ ܟܡܐ ܕܩܢܚ ܝܘܠܦܢܐ ܘܩܪܛܝܣܐ ܘܝܕܥܬܐ، ܩܕ ܡܫܦܚ ܥܠܢ ܡܢ ܠܟܣܠܗ، ܗܝܟ ܡܢܕܝ ܝܘܚ. ܓܘ ܒܪܝܬܐ ܩܦܠܐܘܢ 32 ܓܪܓܐ ܕ24 ܠ25، ܒܬ ܩܪܚ ܕܐܠܗܐ ܕܒܩ ܠܗ ܟܘܫܬܝ ܥܡ ܝܥܩܘܒ ܗܠ ܙܪܩܬ ܕܝܘܡܐ، ܘܗܠ ܕܪܦܐ ܠܗ ܚܫܘܠܬܐ ܕܥܛܡܐ ܕܝܥܩܘܒ. ܘܐܗܐ ܒܪܡܙܐ ܝܗܘܐ ܠܬܒܪܬܐ ܕܟܝܢܐ ܕܓܢܐ ܘܡܣܠܝܬܗ. ܐܠܗܐ، ܡܘܚܒ̈ܝ، ܬܘܠܡ ܠܗ ܠܕܘܝܕ. ܬܘܠܡ ܠܗ ܩܕ ܡܠܦ ܠܗ ܠܡܟܘܦܐ ܪܘܚܗ. ܘܐܡܝܪܗ ܕܘܝܕ: ܬܠܘܡܐ ܬܘܠܡܢܗ ܡܪܝܐ، ܐܝܢܐ ܠܡܘܬܐ ܠܐ ܣܘܦܝܢܗ. ܡܙܡܘܪܐ 118، ܓܪܓܐ ܕ18. ܘܡܢ ܒܬܪ ܕܐܗܐ ܬܠܡܬܐ، ܓܘܪܘܣ ܠܗ ܕܘܝܕ ܒܓܢܗ ܘܒܪܘܚܗ ܓܘ ܡܟܝܟܘܬܐ. ܡܪܝܐ ܝܗܒܠ ܠܗ ܟܬܘܐ ܘܡܪܥܐ ܓܘ ܦܓܪܐ ܕܦܘܠܘܣ ܫܠܝܚܐ، ܩܕ ܠܐ ܝܪܡ ܒܓܠܝܢ̈ܐ ܘܫܩܠ ܫܘܒܗܪܐ. ܘܐܗܐ ܟܬܘܐ ܥܡܗ ܝܗܘܐ، ܐܦܢ ܕܪܒܐ ܓܗ̈ܐ ܡܦܘܪܦܠ ܠܗ ܕܦܐܫ ܡܘܪܡܐ ܘܫܩܝܠܐ ܡܢܗ. ܗܠ ܕܡܘܟܦ ܠܗ ܓܢܗ ܓܘ ܡܟܝܟܘܬܐ ܘܐܡܝܪܗ: ܐܢܐ ܝܘܢ ܙܥܘܪܐ ܕܫܠܝܚ̈ܐ، ܠܐ ܚܫܚܢ ܕܦܝܫܢ ܩܪܝܐ ܫܠܝܚܐ. 1 ܩܘܪ̈ܢܬܝܐ 15 ܓܪܓܐ ܕ9. ܡܘܚܒ̈ܝ، ܟܗܢܐ ܘܟܠ ܚܠܡܬܟܪ، ܡܩܒܠ ܒܚܕܘܬܐ ܠܟܠ ܬܠܡܝܬ̈ܐ ܕܡܪܝܐ، ܐܘܦ ܐܢ ܐܬܝ ܥܠ ܦܓܪܘܟ. ܚܕܝ ܒܓܘܪܒܐ ܕܡܪܝܐ، ܐܘܦ ܐܢ ܬܒܪܝ ܠܓܢܘܟ ܡܫܬܒܗܪܢܬܐ ܘܪܡܢܬܐ. ܚܕܝ ܒܕܝܘܢܐ ܕܡܪܝܐ، ܐܘܦ ܐܢ ܡܝܩܝ ܠܓܢܘܟ. ܐܢܐ ܟܠܝܗܝ ܐܘܪ̈ܚܬܐ ܝܢܐ ܕܚܟܝܡܘܬܐ ܡܢ ܐܠܗܐ، ܩܐ ܦܠܫܐ ܕܪܩܘܒܠ ܣܛܢܐ ܕܓܢܐ ܘܫܘܒܗܪܐ. ܕܪܡܢܐ ܝܢܐ ܘܐܣܝܘܬܐ ܡܢ ܐܠܗܐ. ܘܟܗܢܐ ܓܪܓ ܒܕܐܝܡܘܬܐ ܡܣܩ ܬܫܒܘܚܬܐ ܠܐܠܗܐ، ܣܒܒ ܦܐܘܐ ܠܐ ܡܨܐ ܠܡܝܬܘܝܐ ܛܥܘܢܝܬ̈ܐ ܡܢ ܓܢܗ. ܝܘܚܢܢ 15 ܓܪܓܐ ܕ4. ܐܝܡܢ ܕܠܐ ܡܢܬܐ ܚܕ ܚܠܡܬܟܪ ܓܘ ܚܕ ܫܘܠܐ ܪܘܚܢܝܐ، ܩܕܡܝܬܐ ܓܪܓ ܡܨܚܨܐ ܘܓܫܩ ܥܠ ܓܢܗ، ܘܠܐ ܕܪܐ ܠܘܡܐ ܥܠ ܐܚܪ̈ܢܐ. ܡܥܓܒܢ̈ܐ ܝܢܐ ܐܢܐ ܡܛܠܒ̈ܐ ܕܡܘܬܒܐ ܠܗ ܡܪܢ ܩܐ ܕܗܘ ܬܠܡܝܕܐ ܕܒܥܐ ܕܫܩܠ ܨܠܝܒܗ ܘܐܙܠ ܒܬܪܗ. ܒܛܠܒܐ ܝܠܗ ܕܣܪܘ ܠܓܢܗ ܩܕܡܝܬܐ، ܘܡܬܒ ܠܗ ܓܢܗ ܓܘ ܐܝܕܐ ܕܐܠܗܐ. ܘܚܠܡܬܟܪ ܕܬܠܩ ܠܗ ܓܢܗ ܓܘ ܬܫܡܫܬܐ، ܗܘ ܚܛܪܓܡ ܒܒܢܝܐ ܝܠܗ ܩܐ ܓܢܗ ܡܝܪܬܓܪܘܬܐ ܫܡܝܢܝܬܐ، ܠܐ ܡܛܘܪܣܬܐ ܒܐܝܕܬ̈ܐ. ܣܒܒ ܟܠ ܡܢܕܝ ܕܡܛܘܪܣܐ ܝܠܗ ܒܐܝܕܬ̈ܐ، ܒܬ ܦܫܪ ܘܒܬ ܐܙܠ ܠܬܠܩܐ. ܡܘܚܒ̈ܝ، ܬܠܩ ܠܓܢܘܟ ܝܐ ܚܠܡܬܟܪ ܓܘ ܬܫܡܫܬܐ، ܘܠܐ ܫܒܩܬ ܕܓܢܘܟ ܥܒܕܐ ܚܝܠܐ ܥܠܘܟ. ܕܟܘܪ ܕܢܕܟܬܐ ܕܚܛܐ ܠܐ ܚܝܐ ܐܢ ܠܐ ܡܝܬܐ. ܒܐܡܪܐ ܝܠܗ ܚܕ ܡܢ ܐܒܗ̈ܬܐ: ܐܗܐ ܦܓܪܐ ܒܬ ܦܪܩ، ܐܝܢܐ ܛܘܒܐ ܕܦܪܩ ܓܘ ܦܘܠܚܢܐ ܛܒܐ. ܟܠ ܡܢܕܝ ܕܦܠܚܬ ܠܗ، ܚܡܝ ܠܗ ܕܠܐ ܦܝܫܬ ܚܩܝܪܐ ܒܝܗ. ܝܥܢܝ ܥܒܘܕ ܠܗ ܚܕ ܫܘܠܐ ܛܫܝܐ ܩܐ ܓܢܘܟ، ܩܕ ܠܐ ܦܪܥܝ ܠܘܟ ܒܪܢܫܐ ܠܗܩܐ ܒܚܩܪܐ ܘܒܫܘܒܗܪܐ ܒܛܝܠܐ. ܠܐ ܗܡܙܡܬ ܒܓܘܪܘܬܐ، ܐܠܐ ܗܡܙܡ ܒܘܬ ܙܒܘܢܘܝܬܘܟ. ܗܒܠ ܐܝܩܪܐ ܩܐ ܐܚܪ̈ܢܐ، ܘܟܠ ܦܘܠܚܢܐ ܕܡܢܬܝܬ ܓܘܗ ܡܫܒܚ ܠܪܘܚܐ ܕܩܘܕܫܐ، ܣܒܒ ܕܠܐ ܥܘܕܪܢܐ ܡܢ ܪܘܚܐ ܠܐ ܡܨܬ ܠܦܠܚܐ. ܥܪܘܩ ܡܢ ܠܬܝܒܐ ܒܪܝܫܐ ܕܟܝܕܐ، ܘܦܨܘܚ ܒܚܕ ܣܗܡܐ ܪܒܐ ܙܥܘܪܐ. ܠܐ ܓܪܒܬ ܠܩܢܝܐ ܫܘܒܚܐ ܡܢ ܐܢܫ̈ܐ، ܩܕ ܠܐ ܫܩܠܬ ܦܘܪܥܢܘܟ ܡܢܝܗܝ ܘܚܣܪܬ ܠܦܘܪܥܢܐ ܕܡܢ ܫܡܝܐ. ܡܪܡ ܥܝܢܬܘܟ ܒܕܐܝܡܘܬܐ ܠܫܡܝܐ، ܩܕ ܐܠܗܐ ܓܫܩ ܒܝܘܟ. ܣܒܒ ܐܢ ܠܐ ܓܫܩܬ ܒܐܠܗܐ، ܐܠܗܐ ܠܐ ܓܫܩ ܒܝܘܟ. ܦܠܘܚ ܒܕܐܝܡܘܬܐ ܩܐ ܐܒܕܝܢܝܘܬܐ، ܘܒܬ ܓܠܒܬ ܥܠ ܓܢܘܟ. ܣܒܒ ܫܘܒܚܐ ܘܚܩܪܐ ܕܓܢܐ ܐܪܥܢܝܐ ܝܠܗ، ܐܝܢܐ ܫܘܒܚܐ ܕܪܘܚܐ ܐܒܕܝܢܝܐ ܝܠܗ ܘܓܘ ܫܡܝܐ. ܡܘܚܒܝ، ܐܢܬ ܝܐ ܚܠܡܬܟܪ، ܩܪܝ ܓܘ ܐܓܪܬܐ ܕܬܪܝ ܕܫܠܝܚܐ ܩܐ ܩܘܪ̈ܢܬܝܐ، ܩܦܠܐܘܢ 4 ܘܓܪܓܐ 18، ܘܓܒܝ ܚܕ ܡܢ ܕܐܢܝ ܕܡܕܟܘܪܐ ܝܠܗ ܫܠܝܚܐ ܩܐ ܓܢܘܟ. ܡܢ ܝܘܡܐ ܕܫܘܪܐ ܠܗ ܡܫܝܚܝܘܬܐ ܠܡܟܪܘܙܐ ܩܐ ܡܫܬܐܣܬܐ ܕܡܠܟܘܬܐ ܕܐܠܗܐ ܥܠ ܐܪܥܐ، ܟܠܝܗܝ ܐܢܝ ܕܗܘܡܢ ܠܗܘܢ ܒܡܪܢ ܦܝܫ ܠܗܘܢ ܩܪܝܐ ܬܠܡܝ̈ܕܐ. ܘܡܪܢ ܚܝܠܗ ܥܡܝܗܝ ܟܕ ܬܠܡܘܕܝܗܝ ܘܡܠܘܦܝܗܝ ܘܒܝܗܒܝܗܝ ܫܬܐܣܬܐ ܕܬܫܡܫܬܐ ܘܝܘܠܦܢܐ ܕܡܠܟܘܬܐ. ܐܘܦ ܐܕܝܘܡ ܗܪ ܗܘ ܡܫܝܚܐ ܝܠܗ ܥܡ ܟܠܝܗܝ ܚܠܡܬܟܪ̈ܐ ܘܡܗܘܡܢ̈ܐ. ܟܐ ܗܘܐ ܥܡܝܗܝ ܓܘ ܬܫܡܫܬܐ، ܟܐ ܗܘܐ ܥܡܝܗܝ ܓܘ ܟܬܒܐ ܩܕܝܫܐ، ܟܐ ܗܘܐ ܥܡܝܗܝ ܓܘ ܟܠ ܦܘܠܚܢܐ ܕܩܐ ܚܩܪܐ ܕܫܡܗ ܩܕܝܫܐ. ܡܢ ܕܐܗܐ ܒܝܠܦܐ ܝܘܚ ܕܡܪܢ ܠܐ ܝܗܘܐ ܐܚܟܝ ܡܬܠܡܘܕܐ ܠܬܠܡܝ̈ܕܐ ܘܫܠܝܚ̈ܐ، ܐܠܐ ܡܬܠܡܘܕܐ ܝܗܘܐ ܠܟܠܗ ܒܪܝܬܐ. ܡܠܘܦܐ ܝܗܘܐ ܕܚܝܝ ܓܘ ܪܘܚܢܝܘܬܐ، ܩܕ ܡܨܝ ܕܡܟܪܙܝ ܘܦܠܚܝ ܓܘ ܪܘܚܢܝܘܬܐ. ܟܗܢܐ ܘܟܠ ܚܠܡܬܟܪ ܓܪܓ ܚܝܝ ܚܝ̈ܐ ܕܬܠܡܝܕܘܬܐ، ܩܕ ܡܨܝ ܕܬܠܡܕܝ. ܣܒܒ ܐܢ ܠܐ ܪܓܫܝ ܒܓܢܝܗܝ ܬܠܡܝ̈ܕܐ ܝܢܐ ܩܐ ܡܪܢ، ܕܐܟܝ ܒܬ ܬܠܡܕܝ ܠܐܚܪ̈ܢܐ؟ ܣܒܒ ܟܗܢܘܬܐ ܠܐ ܝܠܗ ܙܘܒܛܐ، ܠܐ ܝܠܗ ܡܫܥܒܕܢܘܬܐ، ܠܐ ܝܠܗ ܪܫܢܘܬܐ ܘܫܘܠܛܢܐ ܘܦܘܩܕܢܐ، ܐܠܐ ܬܫܡܫܬܐ ܝܠܗ ܘܡܟܝܟܘܬܐ ܘܕܒܚܬܐ ܕܓܢܐ. ܟܗܢܘܬܐ ܝܠܗ ܡܚܠܠܬܐ ܕܐܩܠܬ̈ܐ، ܝܠܗ ܢܝܫܢܩܐ ܕܡܟܝܟܘܬܐ، ܕܐܟܝ ܕܦܝܫܐ ܝܠܗ ܡܘܕܟܪܬܐ ܓܘ ܥܘܢܝܬܐ ܕܪܡܫܐ ܕܚܫܐ ܓܘ ܟܬܒܐ ܕܚܘܕܪܐ. ܦܝܫܬܐ ܝܠܗ ܐܡܝܪܬܐ ܕܡܪܝ ܐܓܢܛܝܘܣ ܟܐ ܝܠܦ ܗܘܐ ܡܢ ܟܠܗ ܐܢܝ ܕܝܬܒܝ ܗܘܘ ܥܡܝܗܝ. ܐܓܢܛܝܘܣ ܝܗܘܐ ܐܝܟ ܕܒܘܪܝܬܐ ܕܟܐ ܫܩܠܐ ܚܠܝܘܬܐ ܡܢ ܟܠ ܘܪܕܐ ܘܫܘܫܢܐ، ܘܡܢܝܗܝ ܟܐ ܝܠܦ ܗܘܐ ܠܫܠܝܘܬܐ ܘܡܟܝܟܘܬܐ ܘܫܬܩܐ، ܟܐ ܝܠܦ ܗܘܐ ܘܡܪܕܘܬܐ ܘܚܟܝܡܘܬܐ ܕܗܡܙܡܬܐ. ܬܠܡܕܬܐ، ܡܘܚܒ̈ܝ، ܚܝܐ ܝܠܗ ܕܫܩܠܐ ܘܝܗܒܐ. ܢܣܝܢܐ ܝܠܗ ܪܘܚܢܝܐ ܕܟܐ ܐܣܪܐ ܠܡܠܦܢܐ ܘܬܠܡܝܕܐ ܥܡ ܐܘܕܠܐ. ܒܣ ܓܪܓ ܡܝܩܪܚ ܠܬܠܡܝܕܘܬܐ، ܐܘܦ ܐܢ ܝܬܒܚ ܥܠ ܟܘܪ̈ܣܘܬܐ ܪܡܐ ܕܡܠܦܢ̈ܐ، ܘܟܡܐ ܕܐܣܩ ܒܪܢܫܐ ܠܥܠ ܓܘ ܝܘܠܦܢܐ، ܗܘ ܬܠܡܝܕܐ ܝܠܗ. ܠܐ ܓܫܩ ܠܥܠܝܘܬܐ ܩܕ ܠܐ ܢܦܠ. ܡܪܝ ܐܦܪܝܡ ܪܒܐ، ܕܦܝܫܐ ܝܗܘܐ ܩܪܝܐ ܒܪܒܐ ܫܘܡܗ̈ܐ ܡܥܓܒܢ̈ܐ، ܫܩܝܠ ܠܗ ܝܘܬܪܢܐ ܡܢ ܕܗܝ ܒܟܬܐ ܕܦܪܘܓܐ ܝܗܘܐ ܒܝܗ، ܘܛܠܒ ܠܗ ܡܢܗ ܕܓܫܩ ܥܠ ܐܪܥܐ، ܣܒܒ ܦܝܫܐ ܝܗܘܐ ܓܒܝܠܐ ܡܢ ܥܦܪܐ ܕܐܪܥܐ. ܘܡܢ ܗܝܓܗ ܚܝܐ ܠܗ ܓܘ ܡܟܝܟܘܬܐ ܘܡܣܠܝܬܐ ܘܬܒܪܬܐ ܕܓܢܐ. ܢܝܫܐ ܕܚܠܡܬܟܪ، ܡܘܚܒ̈ܝ، ܓܪܓ ܗܘܐ ܕܝܕܥ ܠܘܟ ܐܠܗܐ ܣܪܣܬ ܕܢܦܫܘܟ، ܘܗܘ ܕܫܘܕܪܘܟ ܝܫܘܥ ܡܫܝܚܐ. ܝܘܚܢܢ 17:3. ܝܥܢܝ ܚܠܡܬܟܪ ܕܟܟܚ ܩܕ ܐܢܫ̈ܐ ܝܕܥܝ ܐܠܗܐ ܣܪܣܬ ܝܠܗ. ܠܐ ܫܒܩ ܐܢܫ̈ܐ ܕܓܫܩܝ ܒܝܗ ܘܒܗܬܝ ܒܗܡܙܡܢ̈ܐ ܘܒܝܘܠܦܢ̈ܐ ܘܡܢܫܝ ܠܐܠܗܐ. ܐܠܐ ܟܠܗ ܗܡܙܡܬܐ ܘܦܘܠܚܢܐ ܕܚܠܡܬܟܪ ܗܘܝܐ ܩܐ ܡܪܡܬܐ ܘܓܪܘܣܬܐ ܕܐܠܗܐ. ܒܐܡܪܐ ܝܠܗ ܚܟܝܡܐ: ܛܥܘܢܬܐ ܕܙܕܝܩܐ ܐܝܠܢܐ ܕܚܝ̈ܐ، ܘܕܒܩܢܐ ܕܓܢܬ̈ܐ ܥܩܠܕܪ ܝܠܗ. ܡܬܠ̈ܐ 11 ܓܪܓܐ 30. ܘܚܠܡܬܟܪ ܕܚܝܐ ܥܡ ܡܪܥܝܬܐ ܓܘ ܚܕ ܠܒܐ، ܒܬ ܩܢܐ ܪܒܐ ܓܢܬ̈ܐ ܩܐ ܡܠܟܘܬܐ. ܐܝܢܐ ܗܘ ܕܦܠܚ ܩܐ ܚܩܪܐ ܕܓܢܗ ܒܬ ܚܣܪ، ܘܗܝܓܗ ܐܠܦ̈ܐ ܕܗܘܝܐ ܥܠ ܕܗܘ، ܘܒܬ ܗܘܐ ܥܠܬܐ ܠܚܘܣܪܢܐ ܕܐܚܪ̈ܢܐ، ܐܝܢܝ ܕܡܫܝܚܐ ܡܝܬ ܠܗ ܒܘܬ ܚܛܪܝܗܝ، ܘܗܘ ܒܬ ܝܗܒܠ ܦܘܢܝܐ ܩܐ ܡܫܝܚܐ ܡܢ ܓܒܐ ܕܐܢܝ ܕܛܠܩ ܠܗܘܢ. ܟܗܢܐ ܘܚܠܡܬܟܪ ܓܪܓ ܗܘܐ ܢܘܪܐ ܕܓܘܗ ܒܢܘܢ̈ܐ ܕܡܪܥܝܬܐ ܚܙܝ ܠܦܘܠܚܢܝܗܝ. ܒܐܡܪܐ ܝܠܗ ܫܠܝܚܐ ܩܐ ܡܪܝ ܛܝܡܬܝܘܣ ܐܦܣܩܘܦܐ: ܗܘܝ ܛܘܦܣܐ ܠܐܢܝ ܕܗܡܢܝ، ܒܗܡܙܡܢ ܘܒܚܕܪܐ ܘܒܚܘܒܐ ܘܒܗܝܡܢܘܬܐ ܘܒܕܟܝܘܬܐ. 1 ܛܝܡܬܝܘܣ ܩܦܠܐܘܢ 4 ܓܪܓܐ 12. ܘܐܢ ܚܠܡܬܟܪ ܡܟܡܠ ܠܐܢܝ ܦܘܩܕܢ̈ܐ ܕܫܠܝܚܐ، ܗܝܓܗ ܡܪܥܝܬܐ ܒܬ ܚܝܠܢܐ ܓܘ ܗܝܡܢܘܬܐ، ܒܬ ܚܝܠܢܐ ܓܘ ܝܣܘܪܐ ܕܥܡ ܡܫܝܚܐ ܘܥܕܬܐ. ܘܚܠܡܬܟܪ ܫܪܝܪܐ ܓܪܓ ܗܘܐ ܒܕܘܡܝܐ ܕܡܪܗ، ܕܒܘܬ ܕܝܗ ܦܝܫܠܗ ܐܡܝܪܬܐ: ܐܢܫܐ ܕܕܪܕܐ ܘܕܝܥܐ ܕܚܫ̈ܐ. ܐܫܥܝܐ 53 ܓܪܓܐ 3. ܘܚܠܡܬܟܪ ܕܚܝܐ ܓܘ ܟܟܚܐ ܘܕܒܚܬܐ ܒܘܬ ܚܛܪ ܕܡܪܥܝܬܐ، ܗܘ ܒܚܝܐ ܝܠܗ ܓܘ ܒܘܣܡܐ ܥܡ ܡܪܢ ܝܫܘܥ ܡܫܝܚܐ. ܟܡܐ ܝܢܐ ܪܒܐ ܓܘܢܓܪ̈ܐ ܕܩܘܒܠܐ ܠܗ ܡܪܢ ܓܘ ܬܫܡܫܬܗ ܒܘܬ ܚܛܪ ܕܒܪܢܫܘܬܐ ܩܐ ܦܘܪܩܢܐ ܕܟܠ ܚܕ. ܒܐܡܪܐ ܝܠܗ ܚܕ ܡܢ ܐܒܗ̈ܬܐ: ܐܚܢܢ ܚܠܡܬܟܪ̈ܐ ܓܪܓ ܟܟܚܚ ܩܕ ܡܢܝܚܝ ܒܢܘܢ̈ܐ ܕܡܪܥܝܬܐ، ܘܠܐ ܐܚܢܢ ܡܢܝܚܚ ܥܠ ܟܟܚܐ ܕܒܢܘܢ̈ܐ ܕܡܪܥܝܬܐ. ܐܝܢ ܘܐܡܝܢ. ܒܣܒܪܐ ܝܘܢ ܡܘܚܒ̈ܝ ܕܫܩܠ ܠܘܟܘܢ ܩܐ ܓܢܘܟܘܢ ܝܘܬܪܢܐ ܡܢ ܕܐܢܐ ܗܡܙܡܢ̈ܐ، ܘܡܪܝܐ ܕܒܩ ܒܐܝܕܐ ܕܟܠ ܚܠܡܬܟܪ ܫܪܝܪܐ، ܘܟܠ ܦܠܚܐ ܕܐܢ ܓܘ ܒܝܬܐ ܝܠܗ ܟܠܦܬ، ܐܢ ܓܘ ܫܘܠܐ، ܐܢ ܓܘ ܥܕܬܐ، ܐܢ ܓܘ ܫܘܬܦܘܬܐ، ܐܢ ܓܘ ܐܘܡܬܐ، ܦܠܚ ܒܠܒܐ ܨܦܝܐ ܘܒܗܝܡܢܘܬܐ. ܫܪܝܪܬܐ.